ມີອາການເປັນຍັງໄງບ້າງວັນນີ້? ໂອ້ຍ ອ່ອນແຮງໝົດລະ ບໍ່ໄດ້ນອນລະ ຄັນບໍ່ອອກໄປກໍຊິຕາຍແຫຼະ. ດຽວຈະລີບພາອອກນະ. ຈະລີບນະ. ໂອເຄ. ຄັນບໍ່ອອກໄປກໍຊິຕາຍ ປາລູກປາເມຍລະ. ແລ້ວມີອາການຢ່າງອື່ນໄໝ? ອ່ອນເພຍໝົດ. ໂອເຄ. ອັບເດດລ່າສຸດເນາະທຸກຄົນເນາະ ຄົນທີ່ຕິດຖ້ຳຫ້າຄົນແມ່ນຍັງອອກມາບໍ່ໄດ້ ເນື່ອງຈາກວ່າມັນຫຍຸ້ງຍາກທຸກຄົນເອີຍ ນ້ຳຍັງຫຼາຍ ຝົນກໍຍັງຕົກຢູ່ ຍັງອອກມາບໍ່ໄດ້. ລ່າສຸດອາການຄົນທີ່ຢູ່ໃນຖ້ຳກໍເລີ່ມອ່ອນເພຍ ເລີ່ມແບບເບິດແຮງເບິດກຳລັງໃຈແລ້ວ ເນື່ອງຈາກວ່າມັນຍັງເອົາອອກມາບໍ່ໄດ້ ຄວາມຫຍຸ້ງຍາກຫຼາຍທຸກຄົນ ເພາະວ່າມັນບໍ່ຄືເຂດຂອງໝູປ່າເນາະ ໝູປ່າມັນຍັງວ່າມັນເປັນຖ້ຳທີ່ສາມາດຄົນລົງໄປໄດ້ ຍ່າງໄດ້ ແຕ່ວ່າອັນນີ້ມັນເປັນແບບຊ່ອງແຄບໆ ຊ່ອງແຄບໆ ມັນຕ້ອງທ່ຽວອອກມາແຕ່ລະຄົນ ນ້ຳມັນກໍຍັງຫຼາຍອີກ ບາດນີ້ ມາບາດນີ້ຄົນທີ່ຕິດໃນຖ້ຳກໍກຳລັງໃຈມັນເລີ່ມແບບຢາກເບິດ ມັນອ່ອນແອນະ ມັນບໍ່ກ້າ ມັນເລີ່ມຢ້ານເລີຍແຫຼະບາດນີ້. ຄັນຊິອອກມາກໍຕ້ອງມຸດນ້ຳອີ່ສັງອອກມາ ຄືລ່າສຸດຕອນນີ້ກະຍັງເອົາອອກມາບໍ່ໄດ້ເນາະທຸກຄົນເນາະ. ຕ້ອງຖ້າລຸ້ນກັນຕໍ່ໄປ ຍັງເອົາອອກມາບໍ່ໄດ້. ມີແຕ່ສິ່ງທີ່ເຮັດໄດ້ຕອນນີ້ກໍຄືນຳສົ່ງອາຫານ ກູ້ໄພເພິ່ນກະນຳລຳລຽງອາຫານເຂົ້າໄປສົ່ງ ແຕ່ວ່າຄົນກໍຍັງຕິດຢູ່ນະ. ຖາມວ່າຍັງອັນຕະລາຍບໍ່? ກໍຍັງອັນຕະລາຍທຸກຄົນ. ເຮົາບໍ່ຮູ້ວ່າຝົນມັນຊິມາຕອນໃດ. ຄັນຝົນມັນມາປຸບນີ້ກໍຄືນ້ຳມັນຈະຖ້ວມຂຶ້ນແຮງກວ່າເກົ່າ ຍາກຕໍ່ການເອົາອອກມາ. ແຕ່ວ່າດຽວນີ້ກໍທາງກູ້ໄພ ທາງໜ່ວຍງານເພິ່ນກໍເລັ່ງສູບນ້ຳຢູ່ນະທຸກຄົນເນາະ. ສິ່ງທີ່ຂາດແຄນກໍຄືເຄື່ອງສູບນ້ຳ ມັນຕ້ອງໄດ້ໃຊ້ເຄື່ອງສູບນ້ຳທີ່ໃຫຍ່ ແລ້ວກໍຍາກຕໍ່ການລຳລຽງ ເພາະວ່າມັນຢູ່ເທິງພູພຸ້ນນະ ຢູ່ເທິງພູ ແລ້ວກໍຊິເອົາເຄື່ອງສູບນ້ຳ ຊິເອົາຈັກປັ່ນໄຟ ມັນຍາກທຸກຄົນ. ມັນຢູ່ເທິງພຸ້ນ ມັນຕ້ອງໄດ້ແບກໃສ່ລົດໄຖນາອີ່ສັງຂຶ້ນໄປ. ຖ້າເປັນໄປໄດ້ກໍໜ້າຈະມີແບບມີຍົນຂຶ້ນໄປຍ່ອນກໍໜ້າຈະງ່າຍກວ່າເນາະ ໃຊ້ເຮລິຄອບເຕີຂຶ້ນໄປຍ່ອນ ໄປສົ່ງເຄື່ອງປັ່ນໄຟ ຫຼືວ່າແນວສູບນ້ຳ. ແລ້ວກະຄືມື້ວານນີ້ຂ້ອຍລົງ ມື້ກ່ອນຂ້ອຍລົງຄລິບໄປເນາະ ແລ້ວກະຂ້ອຍໄປຕອບຄອມເມັນວ່າເຫັນແລ້ວສອງຄົນ ແຕ່ວ່າໃນຄວາມຈິງແລ້ວສອງຄົນຫັ້ນຍັງຫາບໍ່ເຫັນເດີທຸກຄົນ ຕາມທີ່ຕິດຕາມຂ່າວ. ແຕ່ວ່າເຫັນຫ້າຄົນ ສອງຄົນຫັ້ນກະຍັງຫາຢູ່ຕອນນີ້ ຍັງບໍ່ເຫັນ. ຄືຜູ້ໜຶ່ງລາວກະແບບລຸ້ນນະ ຜູ້ໜຶ່ງອາຍຸກະປະມານ 20 ກວ່າປີນີ້ນະ ບໍ່ມີປະສົບການອີ່ສັງຈັກຢ່າງ ແຕ່ວ່າພໍ່ລາວຕິດຢູ່ໃນນະ ລາວກະດີໃຈ ທຳອິດເຫັນຫ້າຄົນ ມານີ້ສະຫຼຸບຊື່ອອກມາບໍ່ເຫັນພໍ່ລາວ ກະໄຫ້ຈົນຊິເປັນລົມ ຍັງຫາບໍ່ເຫັນຢູ່ເນາະ. ຍາກ ລຳລຽງອອກມາມັນຍາກທຸກຄົນເອີຍ. ໄຄແນ່ ໄຄແນ່ ແຕ່ວ່າຍັງເຫັນ ຍັງມີຊີວິດຢູ່ ທາງຄອບຄົວກໍດີໃຈຢູ່ ແຕ່ວ່າສິ່ງທີ່ມັນຕິດຂັດຕອນນີ້ກໍຍັງເອົາອອກມາບໍ່ໄດ້ທຸກຄົນເອີຍ. ຂ້ອຍກໍເບິ່ງຕິດຕາມຕະຫຼອດເດ້ ຄືທຸກຄົນເຫັນໃນຄລິບຫັ້ນແຫຼະເນາະ ລາວກໍຈົນເມື່ອຍນະ. ຕິດຕາມແຕ່ເຟສບຸກຄຸນປອນນະ ດຽວນີ້ລາວກໍລາຍງານອີ່ສັງຕະຫຼອດຢູ່ເນາະ. ນີ້ ຕອນນີ້ກໍຍາກ ລາວກໍຈົນໄດ້ອອກມາໃສ່ອົກຊີນະ ເບິ່ງເດ້. ໝໍມັນຍັງໄມ່ຂຶ້ນ ເອົາ ໝໍດຶງນີ້ ຕີ ໝໍຕີເລີຍ ໝໍຕີເລີຍ. ໄມ່ໃຊ່ ໝໍດຶງອັນນີ້ ໝໍດຶງອັນນີ້. ຄຸນປອນນີ້ກໍໃຈສູ້ແຮງຂະໜາດໃດທຸກຄົນເອີຍ. ລາວມີງານຢູ່ໄທນີ້ເຕັມຢູ່ ປະຕິເສດງານທຸກຢ່າງເພື່ອມາຊ່ອຍຄົນລາວນີ້ນະ. ບ່າວຄຳນ້ອຍຢາກເຫັນບໍ່ ຄົນອອກມາຫ້າຄົນ? ອ້າວ ເຂົາອອກມາແລ້ວບໍ່? ບ່າວຄຳນ້ອຍກໍຕິດຕາມຂ່າວຄືກັນເນາະ ນີ້ເດ້ ກໍເບິ່ງແຕ່ມື້ນີ້ວ່າ ແຕ່ວ່າໝ່ອງເຂົາຢູ່ຫັ້ນ. ແມ່ນ. ผมชื่อเบนซ์นะ ผมชื่อเบนซ์ เป็นคนไทย มาช่วยทุกคนนะ เดี๋ยวเราจะหาวิธีช่วย ใจเย็นๆ โอเค ອ້າວ ເຂົາມີໂຄມໃຫ້ຄູ່ຄົນບໍ່? โอเค โอเค ແມ່ນ ໂຄມຫັ້ນຍັງຢູ່ຢູ່. ชื่ออะไรครับ ชื่อมืดนะครับ อาการเป็นไงบ้างครับ ตอนนี้หิวข้าวมาก ไม่มีแรง 8-9 มื้อ 10 ມື້ດຽວນີ້. ແຕ່ເຫັນຄຸນປອນໂພສວ່າ ຫຼັງຈາກສອບຖາມສິ່ງທີ່ໜ້າຕົກໃຈສຸດ ເຂົາກໍຄືຊິດີໃຈ ຄືເຂົາຕິດນີ້ 18 ມື້ ເຂົາວ່າ 18 ມື້ທີ່ເຂົາຕິດ. เจ็บป่วยอะไรไหม ມີອາການເຈັບປ່ວຍ ມີແຕ່ຫິວເຂົ້າສຸດໆເລີຍ ຫິວເຂົ້າສຸດ ໂອເຄ ດີໃຈຫຼາຍ ຄົນໄທມາ ໂອເຄ ຄົນຕໍ່ໄປຊື່ອະໄລຄັບ? ຍັງບໍ່ເຫັນສອງຄົນ ເຫັນແລ້ວຫ້າຄົນ. ຄ່ອຍໆດຶງ ຄ່ອຍໆດຶງ ເສຍນ້ອຍ ໂອເຄ ພໍ່ຊື່ອະໄລຄັບ? ຄຳຄັບ ຄຳຄັບ ມີອາການເຈັບປ່ວຍອະໄລໄໝຄັບ? ມີແຕ່ອ່ອນເພຍຄັບ ໂອເຄ ໂອເຄ ຊື່ອະໄລຄັບ? ສະຫວັດດີຄັບ ສະຫວັດດີຄັບ ຄັບ ໜ້າຈະເປັນຕົ້ນເນາະ ໄມ່ມີຄັບ ໂອເຄ ມາທີມຄັບ ໂອເຄ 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 ແຕ່ຍັງອອກມາບໍ່ໄດ້ ຍັງໃຊ້ຊີວິດຢູ່ໃນຖ້ຳ ເນື່ອງຈາກວ່າ ກໍມີຄວາມຫວັງຢູ່ ນີ້ ໂອ້ ແບບໂຜລ່ຂຶ້ນມາແຕ່ນ້ຳກໍເຫັນຢູ່ນີ້ເນາະ ເຂົາມຸດນ້ຳຂຶ້ນມາພໍດີມາເຫັນ ໄມ່ເປັນໄລ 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 ເກັ່ງມາກ ເກັ່ງມາກ ໄອ້ ໄມ່ຕ້ອງຮ້ອງໄຫ້ ໄມ່ຕ້ອງຮ້ອງໄຫ້ ໂອເຄ ເອົາ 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 ເຮົາເຫັນເຮົາກໍຈົນຊິໄຫ້ນະທຸກຄົນເອີຍ ແບບວ່ານັ່ງຖ້າຄວາມຕາຍ ແລ້ວກໍມຸດ ຢູ່ຊື່ກໍເຫັນຄົນມຸດນ້ຳຂຶ້ນມາ ຄືຈະມາເຫັນ ວິນາທີທີ່ມຸດນ້ຳຂຶ້ນມາເຫັນ. ຕອນນີ້ນີ້ມື້ໃດ? ຕອນນີ້ເຂົາລົງມື້ນີ້ບໍ່? ມື້ວານນີ້ ມື້ວານນີ້ ໂຕນີ້ນີ້ ຄລິບທີ່ເຫັນຫັ້ນຄືມື້ວານນີ້ ແຕ່ດຽວນີ້ຍັງລຳລຽງອອກມາບໍ່ໄດ້ ເນື່ອງຈາກວ່າມັນຍາກຕໍ່ການເອົາອອກມາ ປາກຖ້ຳມັນນ້ອຍ ມັນຕ້ອງອອກເທື່ອລະຄົນ ແລ້ວກໍຄົນທີ່ຈະອອກຫັ້ນຕ້ອງແບບແຂງແຮງອີ່ສັງດີກ່ອນ ເພື່ອມຸດລອດອອກມາຜູ້ດຽວ ມັນອອກເທື່ອລະຄົນ ອອກເທື່ອລະຄົນ ໃສ່ຖົງອັນດຶງກັນອອກມາບໍ່? ແມ່ນ ຄືອັນນີ້ມັນແຄບເດ້ ແມ່ນ ມານີ້ຊິອອກມາກະ ສົມມຸດວ່າກູເປັນກູ້ໄພ ກູຕ້ອງອອກມາກ່ອນ ຄົນຜູ້ນີ້ອອກມາກະຕ້ອງ ມຸດເຂົ້າແບບຮູຈິລໍເນາະ ມຸດອອກມາຕາມຫຼັງ ມັນມີນ້ຳຖ້ວມເດ້ ແມ່ນ ມັນເປັນນ້ຳຖ້ວມ ເວລາຊິອອກມາຕ້ອງມຸດນ້ຳດຳອອກມາ ແລ້ວກໍມາໂຜລ່ຫົວຂຶ້ນອີກບ່ອນໜຶ່ງ ແມ່ນ ມານີ້ມຶງຕິດ 10 ກວ່າວັນ ມຶງຊິກ້າບໍ່ມຸດອອກມາບາດນີ້? ແນ່ ກໍບໍ່ກ້າອີກ ໃສ່ອົກຊີກໍຍັງຍາກ ນີ້ແຫຼະ ມັນເກີດຄວາມຫຍຸ້ງຍາກແມ່ນເນາະທຸກຄົນເນາະ ແຕ່ກໍຍັງໄຄທີ່ຍັງມີຊີວິດ ແຕ່ວ່າອີກສອງຄົນນະຍັງບໍ່ຮູ້ເນາະວ່າ ມັນປິດແລ້ວບໍ່ເບັງ ຍັງບໍ່ຮູ້ວ່າຊິ ມັນມີຫຼາຍຫ້ອງໂຖງເດ້ ວ່າຊິອັນນັ້ນຢູ່ໃສ ມັນເປັນຫ້ອງໂຖງໄປ ບາງຄົນກໍວ່າ ທີ່ໄປສອບຖາມເນາະ ບາງຄົນກໍວ່າຕິດ 8 ມື້ ແຕ່ວ່າທີ່ຄຸນປອນໄປສອບຖາມຄົນທີ່ຕິດນະ ເຂົາວ່າເຂົາຕິດ 18 ມື້ແລ້ວ ເຂົາຄືຈັກວ່າ 18 ມື້ ທັງໆທີ່ມັນມືດເລີຍ ເຂົາກໍນັບມື້ແລ້ວ ເຂົາກໍໜ້າຈະມີມົງມີຫຍັງຫັ້ນແຫຼະ ຄົນຢູ່ໃນກໍໄດ້ ໄປຖາມຄົນທາງນອກພຸ້ນແຫຼະ ເຂົາຈະຮູ້ຈັກຄົນທີ່ເຂົາເຂົ້າໄປພ້ອມກັນ ມານີ້ຄົນທາງໃນ ມັນມືດເລີຍ ຄຳວ່າຮູ້ຕາເວັນຮູ້ອັນນະ ບໍ່ຮູ້ເລີຍເນາະ ບໍ່ຫາ 18 ມື້ວ່າຊັ້ນນະ ແຕ່ໜ້າຈະບໍ່ຮອດ ເພາະວ່າມີຂ່າວມາກໍປະມານ ບໍ່ຮອດດອກ 8 ມື້ ແມ່ນ 10 ກວ່າມື້ ກໍເລີຍແມ່ນຫຍັງ ຕອນໝູປ່າຕິດນີ້ຈັກມື້ວະ? ໝູປ່າຕິດກໍຊິປະມານກັນ ແຕ່ວ່າໝູປ່າ ເຂດໝູປ່າອາຄາເດມີນະ ມັນງ່າຍກວ່າຕົວນີ້ ມັນງ່າຍກວ່າ ມັນກວ້າງເນາະ ມັນກວ້າງ ແຕ່ວ່າອັນນີ້ມັນແຄບ ແບບຮູຈິລໍຫັ້ນແຫຼະ ເຂົ້າໄປເທື່ອລະໂຕ ເທື່ອລະໂຕ ເຂົ້າໄປແລ້ວກໍເຂົ້າໄປຂຸດເປັນຫ້ອງໂຖງຢູ່ໃນເພື່ອຮ່ອນຄຳ ມານີ້ນ້ຳມັນຖ້ວມຮູບາດນີ້ ແຕ່ວ່າໄຄແນມຍັງມີໂພງຢູ່ເທິງເດ້ ມານີ້ຊິອອກ ເຈົ້າຕ້ອງມຸດນ້ຳອອກມາ ແລ້ວກໍມາໂຜ່ ເຈົ້າບໍ່ຮູ້ວ່າເຈົ້າຊິ ໂພງມັນຢູ່ໃສບາດນີ້ ເຈົ້າມຸດມານີ້ ເຈົ້າບໍ່ຮູ້ວ່າຕ້ອງໄປໂຜ່ບ່ອນໃດ ບາງທີໂຜ່ໄປກໍຍັງເປັນຂີ້ດິນຢູ່ ແມ່ນ ຄືມານີ້ຄົນທີ່ເຂົາໄປຊ່ວຍ ຄືຄົນໄທເຂົາເກັ່ງເນາະ ເຂົາຈະມີເຄື່ອງເອັກຊະເຣເຂົ້າໄປ ມັນເປັນແບບກ້ອງແບບເອັກຊະເຣ ເຂົາຮູ້ວ່າ ເອີ ຕົວນີ້ມີໂພງບ່ອນໃດ ມີໂພງບ່ອນໃດ ເຂົາມຸດໄປ ເຂົາກໍຮູ້ບ່ອນ ເອີ ກູຕ້ອງໂຜ່ບ່ອນນີ້ ໂຜ່ບ່ອນນີ້ ໂຜ່ບ່ອນນີ້ ມັນເລິກເຂົ້າໄປຈັກແມັດວະ? 100 ແມັດ 100 ກວ່າແມັດ ມາສ່ຳໃດ 100 ກວ່າແມັດ ຢູ່ໄປແລ້ວ ພຸ້ນແຫຼະ ພຸ້ນ ຍາກເນາະ ຄວາມວ່າກໍຍາກ ຄົນໄທຍັງຊ່ອຍແທ້ຊ່ອຍວ່າ ແຕ່ຄົນລາວບາງຄົນນີ້ກໍມີຄືກັນ ແຕ່ຄລິບສຽງອອກມາ ປ່ອຍມັນຕາຍຊະ ວ່າ ຄົນໄທນະ ເຂົາອຸດສ່າບິນລັດນ້ຳລັດອັນນະມາຊ່ວຍ ມາຊ່ວຍຄົນລາວນີ້ ແຕ່ວ່າຄົນລາວກຸ່ມບາງຄົນກໍແບບ ວ່າຈັກຊິຊ່ວຍມັນອີ່ສັງ ເສຍງົບປະມານ ປ່ອຍມັນຕາຍແລ້ວກໍແລ້ວ ນາຍບ້ານແທ້ໆກໍຍັງແບບອັນນັ້ນນະ ຕາຍລະ ມະນຸດນຳກັນເນາະ ບໍ່ຊ່ວຍກັນຈັກຊິເຮັດຈັ່ງໃດ ແຕ່ກໍດຽວຊິອັບເດດຂ່າວໃຫ້ຕະຫຼອດເນາະທຸກຄົນເນາະ ສອງຄົນນະບໍ່ທັນເຫັນເລີຍທຸກຄົນ ຂ້ອຍກໍເບິ່ງຕະຫຼອດເດ້ ຕິດຕາມຕະຫຼອດ ດີໃຈແລ້ວເຫັນກູ້ໄພໄປຊ່ອຍ ໂອ້ ເຂົາກໍຈົນໄຫ້ພຸ້ນແຫຼະ ໄຫ້ແທ້ໄຫ້ວ່າ ເຂົາກໍຄິດວ່າໃຜຊິຄິດວ່າລອດແມ່ນບໍ່ແລະ ເອີ ມີແຕ່ນ້ຳ ເພາະວ່າຄົນລາວເດ້ທຸກຄົນ ຂະໜາດສົມມຸດວ່າຄັນຂ້ອຍໄປຕິດນີ້ ຂ້ອຍກໍບໍ່ໄດ້ຄິດວ່າ ໂອ້ ຄືຢູ່ລາວນີ້ ອຸປະກອນອີ່ຫຍັງມັນກໍບໍ່ຄົບເນາະ ອຸປະກອນອີ່ຫຍັງມັນກໍບໍ່ຄົບ ມານີ້ມັນຢູ່ພູອີກ ບໍ່ໄດ້ຄິດວ່າຄົນອື່ນ ເຂົາກໍຢ້ານນ້ຳຍື່ງຂຶ້ນ ຍື່ງຂຶ້ນອີກເນາະ. ຄົນທີ່ຢູ່ໃນຫັ້ນບໍ່ຮູ້ຊ້ຳນະວ່າຊິມີຄົນມາຊ່ອຍບໍ່ ຫຼືບໍ່ມາຊ່ອຍ. ຢ້ານແຕ່ວ່ານ້ຳຖ້ວມຂຶ້ນອີກ ຂຶ້ນອີກ ຂຶ້ນອີກ ພໍດີແລ້ວ. ບໍ່ຮູ້ວ່າຊິມີຄົນມາຊ່ອຍຫຼືບໍ່ມາຊ່ອຍ ມີແຕ່ແຕ່ລະມື້ນີ້ນັ່ງຖ້າຄວາມຕາຍໄປຊື່ໆ. ດີທີ່ມີແບບຄົນໄທ ແລ້ວກໍມີຕ່າງປະເທດເນາະ ຜູ້ໜຶ່ງ ລາວເກັ່ງເດ້ ທີ່ລາວເຄີຍຊ່ວຍໝູປ່າ ແລ້ວກໍມາຊ່ວຍຄົນລາວອີກ. ຍາກທຸກຄົນເອີຍ. ເອົາ ຈັ່ງໃດກໍສູ້ໆເດີພີ່ນ້ອງ ພີ່ນ້ອງທີ່ເບິ່ງຄລິບນີ້ຢູ່ເນາະ ແລ້ວກໍຂອບໃຈຄົນໄທເນາະທີ່ມາຊ່ວຍ. ອີກປະມານບໍ່ເກີນມື້ໜຶ່ງສອງມື້ ເຂົາວ່າໜ້າຈະເອົາອອກມາໄດ້ແນ່ນອນເນາະ 1,000,000%. ບາຍບາຍທຸກຄົນ. ບໍ່ທັນເຫັນເດີ ສອງຄົນອັບເດດລ່າສຸດໃຫ້ແລ້ວ.